cho bà bơ vậy à? Mẹ tao bên phút bị sơ ngoài quá. Nè à, nếu cháu nào coi cho xem vui cái nào mình xem cho là tươi đó. ลาเมียแหละกูก็ไม่รู้เรื่องหรอกลาเมียอารู้ว่าซาเว่นี่ปูบันเนี่ยอ่ะหมดอ่ะอารู้ปิดสุดโอเคไอ้ไอ้น้องมาเปียวเนาะอะคูล้อๆเนี่ยบางารู้ลาพี่ว่าไอ้บาลุ้มเลยเบยต้อมเลยบาซ้ําเลยสรุปหาเลยอีซีซวยแล้วโอเคไอ้น้องมาป้อมเลยอ่ะไอ้สิฮะลาเมียลาเมียป้าเปียวนี่ตาดีเลยเนี่ยเนี่ยมาด้วยกันจ้ะเนาะดีก็มั้ยนี่ใช่หรอก็ตัวที่ไทยนะนี่ก็ล่ะไม่เสียอ่ะนี่ก็อาจารย์ได้มั้ยทัศน์ๆไม่ได้ไม่ได้เต็มจ้ะเผื่อหมูมาเนี่ยลาเมเนี่ยนี่ทําเมตบอกปอกเนาะเอ๊ะทีโลเนี่ยမျိုးมาเมเนเนบาบาตีได้ก็มั้ยงาซ้ายตอยังไม่ผิดชิงชิงชุบไล่ล่ะเยซัวอ่ะอะเต็มไม่จองเลยก็ไม่ตีมาเนี่ยดูผิดชิงไม่เอามาตอบไม่ชิงเผื่อเนี่ยไม่ได้บอกว่าเผื่อเมเนใส่จ่อหมูเมเนตอรอกว่าตะไงซิซิจินี่เผื่อเมลาเมโอใจเดะตางาน้าเลยรู้ยาได้แม่ว่าเจ๊งก่อนเนี่ยลาเมียอ่ะเนี่ยแม่ฉิดตื่นอยู่ပြောจินน่ะเอ้ยดิมันไม่เข้าดีล่ะกว่าถ้าแบบมาจู้ต่อไปมันอันตรายสิดิล่ะเนี่ยเมย์ป้านไหนไม่ยောက်ดีเว้ยเนี่ยอันตรายถ่ายอยู่มีชูซะเลยโอเคเดี๋ยวผมไปจ้ะยောက်ได้สู้อ่ะเฉยเลยเนี่ยเนี่ยฉิดตัวเลยเอ้ยหรอเนี่ยว่าอาชินชินนี่สะฟัดเลยพี่เปล่าเลยแม่เลยดาเมียเนี่ยลาเมียใส่ဝင်ซะไม่รู้ပြောไปดิเว้ยเนี่ยสินเนี่ยตื่นน่ะกว่าเฮ้မရှိရတဲ့မတိရခံရတဲ့မတိရတဲ့တီးဖို့မကြိုးစားတာပို့ပြီးခက်တယ်သူပြောနေလဲအပေါ်ပဲလေဘာဖလို့တောင်းနေတာလဲမင်းဒါမင်းမျက်မှောက်ပြေးစံတိုင်းကဲဟေ့အောင်ဒီဘက်ခေတ်ကကျွဲဘဆောင်နေမို့တော့ခစ်ပြောင်းသွားပြီဂေါ်စီလာလာဂီတာတီးတာဖြစ်သွားတော့ဆုံးတော့ကွာကဲပါမဟုတ်ရဲ့လစ်ပါတော့နောက်ပါလစ်ပဲဘိုးပါတော့ကွာလစ်တော့ထိုက်ဘာပြောတော့လစ်ပြောင်းသွားနေအဲ့လိုပြောရတယ်ကိုနည်းနည်းတန်းတန်းလာစားတယ်ရှိရစားတယ်ကွာအဲ့တော့ပြတ်တာထောင်ရတယ်လို့ပြောနေဦးမှာလား။ဆုံးကြပြီနော်။哦မောင်သူရင်အားကဲကိုတွေ့ရင်လဲ။အဟုတ်ပါရဲ့။အထက်ကြောက်အထက်ကြောက်ပါလေ။ဟုတ်ကဲ့။ဟုတ်ဆရာ။အဲ့ဒါလည်းအေးပြောပြရအောင်။ငါနောက်ကောင်းလိုက်မယ်။ဟုတ်ပြီနော်။အားကဲထိုင်ပါ။ထိုင်ပါလေ။အင်္ဂါမှာလည်းအကြောင်းအရာတော့ဘယ်လိုပါလဲကျွန်တော်ကံမီတဲ့တခြားကံမီတစ်ခုနဲ့ကျွန်တော်အကျိုးလိုစီးပွားလေးတခုလို့ရှိရရှိလို့ဆက်တိုးလေးချုပ်ချင်လို့ပါ။အော်လုပ်ငန်းတွေတိုးချက်ဦးမှာပေါ့ဟုတ်ပါတယ်ဟာအသက်အရွယ်တလောင်းငယ်ငယ်နဲ့လုပ်ငန်းတွေတိုးချက်ပြီးအပင်ပန်းခံလုပ်နေတာအင်္ဂါတော့အားကြရတယ်ကွာကုန်လည်းယူတယ်ကွာတလောင်းရောပါငယ်ကျွန်တော်ကလုံနိုင်တုံးလုတ်ခွင့်ရတုံးလုတ်ပြချင်တဲ့သဘောပါအင်္ဂါအဲ့လိုပြောတာပေါ့ငါတို့ကမောင်သူရင်တော့ဆိုရင်အမေတစ်ခုသားတစ်ခုလုပ်ငန်းတွေပိုင်ဆိုင်မှုတွေအများကြီးအတချို့မောင်သူရင်တို့အရွယ်မှာပဲနော်ဒီအချိန်နေတော့မရောက်သေးဘူးအပျော်ဖို့ပါဖို့စိတ်ကူးနေကြတာကွာဒါကတော့အမြင်ချင်းမတူလို့ဖြစ်ပါလိမ့်မယ်အကေကတကယ်တော့လူဘဝဆိုတာတူတူလေးပါဒီလူဘဝတူတူလေးထဲမှာကိုလုံနိုင်တာကြီးလုတ်ခွင့်ရတယ်အားလုံးလုတ်ခဲ့တော့မှကိုမရှိတဲ့အချိန်မှာကိုနာမည်တွေတွင်ကြံရခဲ့မှာပေါ့ကျွန်တော်ခဏပြောရတာတဲ့ကာလရှည်ကြာစွာတည်တတ်နေမဲ့ပီတိကိုလိုချင်တာပါကောင်းပါလေဗျာကောင်းပါလေကောင်းပါလေအဲလူငယ်တိုင်းလူငယ်တိုင်းဟာမောင်သူရင်လိုစိတ်ဓာတ်မျိုးထားနိုင်ရင်အငယ်တို့တိုင်းပြည်လည်းအသူများနဲ့ရင်မွန်တားနိုင်တာပေါ့ကွာအခုကလေးတွေကအရွယ်လေးရောက်လာတာနဲ့ပျော်ဖို့ပါဖို့ပဲစိတ်ကူးနေကြတာငါတို့ရဲ့ဒါတော့အငယ်ကလူမျိုးစိတ်ထူတွေပေါ့ကျွန်တော်ကြတော့ကျွန်တော်လှုပ်ချင်တာတွေလုတ်တင်တာတွေမလုတ်လိုက်ရပဲတည်သွားမှာကိုဆိုတာဒါကြောင့်ကျွန်တော်အချိန်တိုင်းမှာလုတ်တင်တာတွေအလုပ်တွေဒါတွေကိုကျွန်တော်စဉ်းစားနေတယ်ဟေးလုပ်ငန်းတိုးချက်ဖို့အမြဲတမ်းစဉ်းစားနေတယ်အမြဲတမ်းကြိုးစားနေတယ်ဆိုတာတော့ကောင်းပါလေဒါပေမဲ့ဘဝအတွက်လည်းစဉ်းစားအောင်တော့အရွယ်လွန်နေပြီငါတို့အိမ်အောင်ပြုတ်ပြင်ပြီကွာရှာလို့မတွေ့သေးလို့ပါအင်္ဂေဟိုအချိန်မပေးနိုင်လည်းပါတာပေါ့ဟုတ်အင်္ဂေအင်္ဂေဟာကျွန်တော်မိသားစုနဲ့ပတ်သက်လာပြည်ရှိတဲ့ချိန်တွေကရှင်းနေရှင်းရကိစ္စတွေမိသားစုရေးတွေအားလုံးမှာအငယ်ပဲရှိတာဝန်ပေးခဲ့တာအခုလည်းကျွန်တော်လုပ်ငန်းလေးတွေဆက်လုပ်ချုပ်ချင်တာလုပ်ငန်းတွေတော့အငယ်ကသူ့ဘက်ကကုန်ကြမ်းကျွန်တော်တို့ကိုပေးမယ်ကျွန်တော်ကုန်ကြောထုတ်မယ်ပြီးရောလို့ရှိရင်ကျွန်တော်ဈေးခွက်ရှာမယ်ပေါ့အချို့ညကတော့ထုံးတာလည်းပေါ့အငယ်ကအဲ့ဒါလို့ချင်လို့ပါအော်ဟုတ်ပြီအငယ်သဘောပေါက်ပြီဒါဆိုရင်အခုလောလောဆယ်စာချုပ်ကိုအကြံရေးလိုက်အောင်ဟုတ်ငါတို့သဘောကျပြီဆိုတော့မှအချောပူလိုက်တော့ဟုတ်တယ်နော်
ဘာလို့လဲသိလဲမလားလားမင်းတို့ရဲ့ပြောလေးပြတ်သွားတော့စိတ်မကောင်းပါဘူးကွာနော်ဟဲ့ရဒါဘာလို့တာလဲဟမ်မချိနိုင်လူချင်းရှင်းပါဦးကွာကားနဲ့ရန်ချာတော့အလုပ်ပို့ပါလေရဲတော်ဒီဖက်ပြစ်တယ်မဟုတ်ဘူးငါပြောထားတယ်ကွာဒီကောင်မတားနဲ့တော့ဒီကောင်နေလို့ဒါမှမဟုတ်တမင်ရန်လိုက်စတယ်အကျက်ရှင်းမဖြစ်ဘူးဟဲ့ဘိုးမင်းကလည်းမင်းပဲလိုက်ပြီးပြဿနာလိုက်ရှာတာမင်းပြဿနာဖြစ်တော့အခုလည်းပြောရမယ်ထင်လို့လားတောင်းတရရှိတယ်ဦးမယ်အခုလည်းငါတို့ပါနေလို့ကွာမဟုတ်ရဲတော်စင်းနေဆိုထိုးကျနေကြတယ်ချင်းတဲ့အတိုင်ဟုတ်ညီနေရပါလားမင်းတို့ပြောဖို့ပါကွာငါမှချင်းတက်တယ်မပါကြတယ်ဟဲ့ဟဲ့ဟဲ့ဒီလောလာပြီတော့လက်ပါပြီတော့ဟဲ့ဟဲ့ကျော်သားလို့မင်းအဲ့လိုလက်ပါတော့ငါတက်တယ်ချင်းအဲ့လိုဟဲ့ဟုတ်တော့ဟောဘယ်မချင်းလားဟဲ့ဟဲ့ကျော်သားပါဖယားလို့လဲအားလုံးချင်းချင်းနေသေရောရဲတော်မဟုတ်နေရလဲနေမဲ့ဟာငါရဲကိုတိုင်ပြီးတော့နေကိုရဲဆန်းဖို့လာမှာနေရဆိုင်လည်းငါခံနေအစ်တင်ပါဟာဟုတ်ကဲ့ကျေးဇူးပါရှင်။ဘယ်တော့ချင်းပါ။ဖေ။မင်းမ။ဝေးနေ။ဟော။အခုနစ်ကဖယ်မမဖယ်ဘူးလားပြော။ငါရဲတိုင်လိုက်မှာနော်။ဟေး။မဖယ်ပြီးတော့မယ်ဟာ။ဟာ။ဒါပေမဲ့နင်းနေတာကြောက်တာ။ငါကြောက်လို့တော့မဟုတ်ဘူး။ဒီချစ်တယ်။ဒါ။တာလုတ်တယ်ဖြစ်လို့ပြီးတော့အမေကိုအိမ်မှာတယောက်တည်းထားတော့မှာလားတာရဲ့။မထားပါဘူးမေ။အာအမေဖော်လို့နေဆိုရင်ကြိုက်တယ်လားခေါ့။နော်။ဒါလေ။အမေပြောတာလေရှော်ဖို့ဖို့ဖို့သိမ့်မှုဆဲဖို့အဖေကိုပြောတာမဟုတ်ဘူး။ဘာအလုပ်သွားတဲ့အချိန်မှာတာကူစာအမေကိုပြုစုဆောင်ချက်ဖို့တမီးလေးကိုပြောတာ။အဲ့တော့ကဲ။ဖေးရယ်မိသားကြီးစားတော်ကြီးရမို့။အဲ့လိုတမီးပြီးတော့ဘလို့ရမှာလဲ။တစ်ခွရှင်နေရ။အကျူသားချင်းပဲ။တနေ့တော့ရမှာပေါ့။တနေ့နေကိုမိပဲစောင့်နေမှာပဲတာရယ်။လူဆိုတာတင်မျိုးလေ။အမေမျက်စိမမိခင်တာကိုစီစဉ်ပေးခဲ့ခြင်းဟာ။ဟမ်။အမေကအမေမျက်စိမမိခင်စီစဉ်ပေးခဲ့ခြင်းလေဆိုတော့အမေမစီစဉ်မှုလုပ်ထားပြီလား။ဘယ်သူမှမလဲတာရဲ့အမေတို့စီပွားပဲဦးသိမ်းဝင်မှအိမ်ဝင်တော့တမီးလေးစောင့်နေမှာလေဒါသဘောမချဘူးလားမပြောရသေးပါဘူးဦးရဲ့ဘာမှမပြောရဘူးနော်ဒီမှာအမေစကားတော့ထားပြီးတင်တယ်ဟမ်မလို့မဟုတ်တာရဲ့ဒါလေးရဲ့သဘောကိုတိခောက်ကြည့်တာဟောတာရဲ့မိန်းကလေးဘက်ကလေအမေပြောရင်တခွန်းနဲ့ပါမိန်းဘောကတော့လေဒီမိန်းကလေးမှလွဲရင်တခြားမိန်းကလေးဆိုရင်သဘောမတူပါဘူးဆိုတဲ့အခြေအနေကိုရောက်တယ်ตามาประชาเดียวก็ชื่อโหลล่ะตาเยตาอะลุเนไอ้ไอ้เนี่ยอะลุตาอาจารย์หมูเมียติดาปอใช่มั้ยตาเมเมซีซั่นน่ะหมูเนี่ยอ่ะกูเนาะหมูเมียแหละเมเมซีซั่นน่ะตาเบลงอ่ะยินรู้โหลเลยตะคู่แล้วชื่อเนาะเมรุมิงาเกษาปัญญาปัญญาตาเปียวอยู่ชื่ออเมเนี่ยล่ะชื่อไหนกูไม่สนเลยไปตั๋วตาญาติน่ะกูเนี่ยตะบอกอ๋อฮัลโหลเกเรงเกเรบอกแล้วก็มาว่ะဟိုအမေစင်ကြီးကြီးတော့တော်တော်ဒါကွန်ပျူတာလေးတို့တော့နော်ရှက်ပါလေကျွန်တော်ကတော့မောင်သူရင်ရဲ့ကိစ္စမှန်သမျှအစအစဆောင်ရွက်ပေးနေရတဲ့ရှင်းနေတယောက်အနေနဲ့အခုဒီကိစ္စမှာလဲအလိုအပ်တာလေးများရှင်းဖြည့်ဆည်းပေးဖို့ကျွန်တော်လိုက်တာဒီလူနဲ့ဒီလူပြောရမယ့်လူတွေမဟုတ်ဘူးထင်လို့တခြားလူကြီးလူကောင်းတွေကိုခေါ်မလာတာပါကိစ္စကတော့ကျမသားလေးနဲ့ဟောရီယာသမီးလေးရဲ့စိတ်ဆက်လက်ထမဲ့ရက်ကိုရွေးဖို့လိုလာတာပြောရမယ့်လူတွေမှမဟုတ်ပဲအမကြီးရဲ့အမကြီးမျိုးသားရှိစီနေရကျမတို့တွေကစီးပွားဘက်တွေပဲဟိုကျမတို့ဘက်ကဘာမှကန့်ကွက်စရာမရှိပါဘူးရှင်နော်သမီးလေးဟုတ်ပါတယ်မမေးမိဘတွေကကောင်းမထင်လို့စီစနာသမီးညင်းစရာမရှိပါဟာသမီးစရာဒီစကားမျိုးကြားတော့ဝင်းလာလိုက်တော့သမီးရဲ့မောင်သူရင်စားသူကိုယ်တိုင်လိုက်လာဖို့ပဲကွာအခုပြောဆိုကုမ္ပဏီမှာအရေးပေါ်ကိစ္စတွေကိုကြုံလာလို့အဲသူကိုယ်တိုင်လိုက်မလာနိုင်တာကိုနားလည်းခွင့်လို့ပြရပါတော့နော်ရပါတယ်ရှင်နေကြီးရေမောင်သူရင်ကအလုပ်ထဲမှာဘလို့နှစ်ထားဆိုတာကျွန်တော်တို့ကြားနေသိနေရပါတယ်ဒါပြဿနာမဟုတ်ပါဘူးမောင်သူရင်လူအလုပ်ကိုရိုးသားကြိုးစားတဲ့လူတွေတယောက်ကကျွန်တော်သမီးလေးကိုသဘောကျတယ်ဆိုတာကျွန်တော်တို့လည်းဂူကြီးရမှာပါဒါဆိုရင်ကျွန်တော်တို့နေကောင်းရတာရွေးဖို့ပဲလိုတော့တာပါအဲ့တော့တရားရုံးကိစ္စနောက်ပြီးတော့ကျွန်တော်တို့မင်္ဂလာခမ်းမရွေးဖို့ကိစ္စရက်ချင်းချင်းမှုကိစ္စကျွန်တော်တောင်းယူပြစီနော်ကောင်းပါလေဗျာဟုတ်တခုတော့ရှိတယ်ဗျာအစစအရာရာကျွန်တော်လူကြီးတွေသဘောထားပြမဖြစ်သင့်ပါဘူးဟိုလူငယ်တွေလည်းသူတို့အချင်းချင်းညီနှိုင်းဝင်ပြီးသင့်ပါသေးဟာသိကောင်းတော့ဗျာအခုခင်မှာဒါအလိုအဆုံးကိစ္စတခုပဲခင်ဗျာဆိုလို့ရှိရင်တမီးလေးတို့တို့တားဟုတ်လွတ်လိုက်မယ်နော်ကလေးတွေကိစ္စကိုမာကြီးနဲ့ဟောရီယာရှင်ကြီးတို့ကပဲအကောင်းဆုံးနဲ့အဆင်ပြေဆုံးဖြစ်အောင်ကြိုးစားပေးကြပါရှင်။ဒီအတွက်တော့မူရန်ကြီးမလေးစိတ်ချစိတ်ချခံဝင်ပစ္စည်းရောမင်္ဂလာပွဲရောအခမ်းအနားဆုံးဖြစ်အောင်မမတောင်းပါလား။ဟို
เอาไปเอาบ้านเลยมาให้เลยโหไอ้ลูกที่แพทย์จีรมันลุกเลยบ้านเลยมาให้เลยจะมาโรงพยาบาลเลยดิแต่มีลิตรเดียวเท่าไหร่ละมาล่ะจะมาโรงพยาบาลเลยดิที่ตมีลิตรเดียวเท่าไหร่ละมาล่ะจะมาโรงพยาบาลเลยดิแต่มีลิตรเดียวเท่าไหร่ละมาล่ะจะมาโรงพยาบาลเลยดิที่ตมีลิตรเดียวเท่าไหร่ละมาล่ะจะมาโรงพยาบาลเลยดิแต่มีลิตรเดียวเท่าไหร่ละมาล่ะจะมาโรงพยาบาลเลยดิแต่มีลิตรเดียวเท่าไหร่ละมาล่ะจะมาโรงพยาบาลเลยดิที่ตมีลิตรเดีย
ก็ไม่รู้สึกอะไรอยู่ชื่อสัตว์เนี่ยกูโกรธอะไรมันอะไรเนาะน้าเลยว่ะเนาะกูเกลียดลูกหมาลูกว่ะไอ้เนี่ยมันได้เสียเนี่ยไอ้เดี๋ยวเราเยาว์ละเราดีอารมณ์อะไรกูโกรธอะไรมาพี่ว่ามันพี่จะกิจสารพี่เนี่ยรู้ป่ะแต่พอป้าไปกูดูเลยเนี่ยถ้าพี่จะนำมาพูดอ่ะมีบ้านเจ้าเลยสิว่าแบบเดียวเฮ้ยแม่ที่จะนัดกูไปชีอะไรอย่างเงี้ยไม่รู้กูมาได้พี่บ้างไหม แต่ชาลมเขาเบาคุณเห็นไหมรุ่นนี้ยังเกี่ยงสามามีใบตัวจุลุล่ะถ้ามันเขากูดูเรียนแต่พอจะเนี่ยแต่มุชิลุล่ะสุราเห็นไหมที่ชนะวะก็มาได้ยังไงเห็นไหมก็บอกมาคุณเชื่อที่ทำไมอย่างนี้ปัจจัยหลักมีข้ามาชิมเอ้ยไปเลยทำไมเราไม่ถึงเนาะไม่ถึงมากูดูเลยกูดูเรียนมีแต่พอจะลูกค้านี่แล้วแค่ไหนแต่ต้องบอกเนาะเขาดูเห็นไหมได้ไหม ไอ้น้องเนี่ยพ่อยาวเราสิกูบอกกับเจ้าเนี่ยมันเลี้ยงเสียบ่ไอ้ตัวกูอามาขันมาเลยเดี๋ยวไอ้เชิงจะเราเสียเลยเจ้าอย่าดีแต่กูไปยืนนี่ดีชิคกี้พายมาวะกูดูเรียสิไว้แล้วแม่เรียมาเลยกว่าจะสิแม่ท้าตัวเลยไอ้น้องยิ่งเลยกว่าชาลาเราก็มาเรื่อยมีบ้านสระน้าทางในตาเลยมาเลยบ่แล้วเราจะมาแค่ไหนวะเฮียมากูว่าพวกมันเรียนเจ้าละวะเจ้าที่จะต้องยืนมองพวกเราเราจะยอมวะ เช้ามาเลยกูดูเลยเช้ารู้แล้วมีบาร์ดีสิแม่เนาะเขาหนีใครละวะคุณรู้ตีอะไรเหรอเฮ้ยแม่มาการดูอะไรดีเซนุยาละบ่กูดูเลยเฮ้ยแม่บ่เช็คเห็นยังดูลาเลยทีกูไปกันเลยเฮ้ยแม่เนี่ยไปตลอดสัตว์ใหญ่ตามวันจีกูจูดานี่มาวะแต่พี่ตัวแม่สิเนี่ยหรอไม่เราไอ้สิเว้ยมันก็จีดูเชื่อไว้บ่ทำไมมาไล่มาตัวมาไล่เล็บมาวะฮะมาไล่แม่สุดละมาดีมา สามารถเทียบยานได้ไหมพี่ไม่ต้องอะไรสินตากล้องโอเคงาพี่เราเมาเลยแต่ไงจิโนโยมัมมาบูมัมมาบูได้ไหมมัมมาบูนี่เราใช้ตัวมาสุดอะไรอย่างเราบัมมาบูอะไรแบบนี้เราบอกแต่ไงจิโนโยมัมมาบูเดี๋ยวเลยมันจะเด็ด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 เด
ไม่ต้องห่วงฮะทีนี้เราเนี่ยกำลังจะมาอู้ทำไมเราเนี่ยเลยมาต่อไปไม่ได้เลยไม่ต้องห่วงฮะงานเนี่ยเสียเสียอย่างเป็นเรื่องลูกเองงานเนี่ยเสียเสียอย่างไม่รู้ใช่ไหมครับเก๋ต่อไปต่อไป ถ้าเรื่องว่าเดี๋ยวเราก็จะพูดเรื่องนี้ไปสุดเราพยายามดูช่วยอยู่แล้วนะพี่คือยังไม่ตัวรู้ไม่ใช่กูละตายเฮ้ตอนนี้หิมะยังไม่รักกิสานี่เนี่ยพี่ดิตาดีว่าเลยเมื่อวันศุกร์วันกิสานี่อารมณ์ว่าเลยตาเรื่องว่าไม่มาหูรู้ว่าตาอารมณ์กิสานี่เนี่ยเป็นอะไรกันไหม ตาเลยลีไอ้ดิลูกกิสาลีไปเข้าในเทตามาแล้วแต่เมื่อไรพ่อจะดอกเชิงนี้ไปเลี้ยงมาปอก็ไปเว้ยสิว่าไอ้กิสาสุราเลยเชิงที่เดียวข้าคนเต็มลูกไอ้จะไม่ได้ตีอะไรเนี่ยมาหัวลูกกิสาลีเช่นพี่พี่เจ้าทำเมื่อไรก็มีอย่างเป็นอะไรไม่เป็นอะไรมาเลยกูตัวเนี่ยตาเลยนี่กางเลยเนาะกางมาตัวพี่พี่เก๋ตัวพี่เก๋ทายทาย สักห้าเก้าหนึ่งเลยจ้ะเฮ้ยแม่ยาด่าเราตอนนี้มีทางมีจ้ะอ๋อตอนนี้กูอยากเลยกูแบบคิดว่าเราไม่รู้เลยเบลคิดว่าเราไม่รู้เลยกูตัวเองไม่รักสองเพื่อนสาวเลยวิบิดาเนาะตอนนี้เราอยากอะไรล่ะกูที่ว่าเลยว่าเพราะว่าเสียงมันบูบานเลยยังไงเราไปยี่อันมีกูพยายามไงมาที่มาลุยจะเสียงใจอารมณ์เลยเสียงนี้อารมณ์ดาวน์เป็นวิดาเสียงมันบูเลยเนาะถ้าเราถ้าบอกกูตัวเองเฮ้ยแม่เราไม่มีตาเลยจ้ะแต่มาทำเมื่อไรไปชัวร์ก็พอแต่ไหน
ဟိုကိစ္စတွေအားလုံးကလည်းကိုကိုယ်တိုင်သွားမှဖြစ်မဲ့ကိစ္စမျိုးကိုစီစဉ်လိုက်ရတာပါမကိုနားလဲပါကောနော်ဒါပဲနော်ตาမိစီတို့အချိန်မီပြန်လာခဲ့မမေကိုတဲ့ရည်ရုံကိုဖြစ်အောင်လို့မလုပ်ပါနဲ့ตาရဲ့ဘာကိစ္စပဲမဆိုချိတဲ့ငယ်တယ်မဟုတ်ဘူးဂရိတလုံးတော့တီးရမယ်ตาပတ်စံဘလောက်ချမ်းသာချမ်းသာဂရိမတင်တော့အရကားပဲစိတ်ချပါမေရဲ့ဟိုตาဂရိတီးပါတယ်မမေမျက်နှာပြည့်စေရအောင်ဟိုမမေတောက်ခွင့်ပြုပေးနော်ဟိုခင်မန်ရောပဲကို့ခွင့်ပြုပါကွာနော်တားလို့ရမှာမဟုတ်ပဲကိုသူတွေရဲ့ခွင့်ပြုပါတယ်ဂရိတီးမယ်လို့လည်းယုံကြည်ပြီးသားနောက်နောက်အခါကျရင်သာမဆုံးဖြတ်ခင်အရင်တိုင်းမင်ပါအောင်လို့ဒါပေါ့သားရဲ့အိမ်နောင်တဲ့ဘဝမှာလည်းပဲတိုင်တိုင်ပင်ပင်ရှိဖို့ကအဓိကလိုအပ်တယ်ကဲတားလိုက်အောင်ခရီးပြုပါတယ်မမေရဲ့ယုံပါတယ်သားရဲ့ယုံပါတယ်ไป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 是不是啊他非得来哇都卡了一句话是吗啊算了就别走都卡了ยานี่กาดออกมาไม่ผิดอีซ่าเนี่ยชะชอกตัวพี่โจวางาเนี่ยสั่นไล่มาผิดตัวมาไม่ต้องเลยค่ะอาจารย์ๆนี่อ้าวผมอ่ะเท้ได้เนี่ยเข้าแล้วว่าแม่เลยเดี๋ยวเจ๊ต้องพี่ๆต้องบอกว่าก้าวมองเนี่ยไอ้เนี่ยไงวะเนี่ยเดี๋ยวมองก็ต้องเนี่ยอ่ะยังไม่จะรออีกว่ะเจ๊อยู่ดีกว่า
Bawa orang ni tanya bilai deh, nama apa? Tanya bilai. Yeso, yeso. Tahu, yeso apa ni? Lu, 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 lu jumpa dia. Jumpa apa ni? Ha, ha. ยายสนอจ้องใจก้าวมาเจอเนาะอ๋อเป็นพี่มาเลยอารมณ์เศร้ากูมาบ่เศร้าเลยไปได้ไรมาเลยพี่ว่าเราเยี่ยสายอ่ะมาเป้เสียงบ่เสียงบิดตาจากตัวบุตรอ๋อเรื่องอาเปียวน่ะบ่กว่าเสียงตัวเปียวเราอยู่เสียงอารมณ์นั่งตรงนี้อารมณ์เวียนหัวเราเปียตัวมาบ่อารมณ์เราเป็นพี่มาเลยน้องเราเป็นยายสนแค่เลยอยากเกิดอะไรอยากสวยน้องมีปัญหาที่จะเศร้าเลยสักทีว่ามาบ่ตอนนี้ไปกลับเลยดีลูกตาตะกุ้งเปียตาจีเสียงเราเยี่ยวเท่าเลยว่ามา
Okay. Lu ni ni mah lu tak kalau macam tu. Tak sabar lu jangan mana. Hei, lu lompat. Mama, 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 bis. ดูเลยดูข้าไปว่าดีกว่าเลยข้าดีกว่าเลยเนี่ยจงเยอะแล้ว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 แล
Yo, ni macam apa ni? Mui yang mau ni, mau yang mui ni. Ada apa ni? Eh. ที่เขาโจกกว่าตัวเบาๆเลยมูยังไม่มองเลยมองยังไม่มูเน่เลยเบี้ยวมันลงจานเลยเลยฮะจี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 กว่าเบี้ยวจีจีจีไม่รู้เขาขอรูปบาลุยแบบเบ้ฮะเอ๊ยจีเรียบจังเลยกว่าฮะแล้วตัวมาเฮียเอสเป็นแม่ตัวกว่ามามามาอะไรล่ะ เนี่ยเทโลบ้าอาตมาชิโรบ้าเฮียมามาเฮ้ยขึ้นมาเลยขึ้นมาเลยที่เกี่ยวกับดีมาเลยพี่เนาะเกี่ยวกับที่เราเลี้ยวไปชิ 你包浆给路线来的，你要这样的，跑出来路啊，可巴不接呗，咋没？那个你背了，白的没有？没有。都是你丢丢呗，你没背路啊，没啊？背的哈？小小，没有。背，背，背，背。那是背啊，阿龙没背来接了，咋不接？咋没？ 都是呀，后面那么大路，这么少的，等下路这一往那一啊，我拉嘛那边，这一条我这一往那，这一往那那小道啊，拉嘛嘛怎么样？我打你幺五零幺五零，拉嘛嘛先，拉嘛嘛，等你了耶。是吧嘞？帮我妈接你了。就是，哎，阿妈路里送米拉，端起来帮我，对，拿端起来，好嘞。
妈开的，妈那几路人家了，我家不在啊。别说那里了，那里是松果，提前对你要点米呀。好吧，也行，你拿去吧，小管忙的。嗯，等下等你看下吧，那那妈妈，我叫他都抓住来吧，啊。OK， 去哪里上班啊？来，这个我来一场。嘿，这个人家要你的呀，他都他妈的。那妈吧，都要提溜呗。ไม่รู้พี่นี่จ๋าล่ะเนี่ยตรุษตาเล่มลาดีบ่าล่ะไอ้เนี่ยเนี่ยไม่หาได้อยู่เปียจิรู้จ๋าเลยอะเราเปล่าล่ะบ่โหมาแล้วตุตาถั่วเหลียวนี่ตรุษตาแล้วกูได้มลาดิบ่รู้ลงจ๋าบ่เลยกูเอ๊ะทุกข์ว่ะเนี่ยนี่เนี่ยรู้ตาไม่อยากเกี่ยวเลยเอามาดูสิว่าสภาญาคนเนี่ยเอ๊ะรู้ๆพี่นี่จ๋าล่ะเนี่ยไม่ติดจ๊ะมาจ๋าหนูอ่ะทิ้งอยู่ยาหรอกกูเปีย ตัวเราอารมณ์อ่ะสิ้นนี่เพียงนี่พี่อ๋อภาษาเพิ่นไม่รู้แล้วสอเล่นไม่รู้อารมณ์อ่ะรู้จิรู้คงนี่พี่เอ๊ะคือรู้จักมาเลยแกเนี่ยจิรู้จักบ่เนาะเบลุตัวบ่รู้เลยมาเปียสิเค้าเนี่ยได้ย่องมาแล้วสิตีตาบ้าอยู่ล่ะจุ๊บๆพี่ตาบ่ฮู้จิมาเบลุเมียน่ะมีแกเปียมาเลยพี่ฮะเด้ตุกี้ถั่วไปสู้เนี่ยดิโลผิดไปแล้วตั่วไม่ตีตาจิมามาจิมารู้มีตาสิบ่มาเบลุอ่ะญ้อชิแล้วดิโลเมียลงมาแล้วสิ จะรู้พ่อบอกเมียน้องว่าดีกว่าไม่มาบ้าหรอกนี่มาเอ็มแต่งโกจี้เจ๊ได้แค่นั้นจะจงรู้ใช่ป่ะเลยครับเดี๋ยวสู้ก็ไม่รู้จักไม่รู้จักเลยจริงๆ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 
เอ่อล่ะครับเนี่ยมองตุยเนี่ยแล้วลงมาอาจารย์จ้าแล้วอคีทวายจ่ายให้แค่ได้ก้าวหรอบกูตัดสัญญาเยอ่ะยังคงมาได้ตะลันยินดีเยอะหลานอาจารย์จ้าแล้วก้านั้นบัดเนี่ยลูนั้นไม่เอาไต่จีไปเจ้าสิอาจารย์ก็ไปสิเปลี่ยนยาแล้วมองตุยเนี่ยอเมริกาแล้วส่งทัวร์ไปสรอกมองตุยนี่ตามีป่ายไสมะเนี่ยปิสิองค์สาญาณาหวยงวยไต่ตาสาชุเนาะ เอ้อล่ะนี่อารมณ์โอ้เตย้าဝင်ปั่นไสวนရှိတယ်ဟောဒီတော့တမီးလေးရှင်มาအဲ့ဒါတော့တီးခတ်มาရှိတယ်ဒီသားမင်းเนี่ยပတ်သက်ပြီးတမီးဘာမှမမြင်ချင်မကြားချင်မသိချင်တော့ပါဘူးသူတို့စီရပစ္စည်းတွေပိုင်ဆိုင်မှုဆိုတာလေတိတ်ကိုဝေးသွားပါဘယ်လို့မှမဖြစ်နိုင်ပါဘူးအခုလည်းကြည့်လေစိတ်ဆက်ပြီးမှမင်္ဂလာပွဲမှာအဆက်ကွဲကွဲခဲ့ရပြီအခုတခါသူတို့စီရပစ္စည်းတွေကိုလက်ခံလိုက်မယ်ဆိုရင်
ตัวท่าတော့ตะมีเลียตัวท่าไต่มาเลยชุกก็รอชื่อนี่ซีซั่นนั้นเนี่ยลาပြောနေလို့ဒီခံပြင်ထောက်ပြရတာဒီသူတွေဆိုတော့လုတ်တော့ချုပ်တသက်မကြည့်ဘူးညာအဲ့ဒါလေးတော့ခွင့်တော့ပေးပါခင်ဗျာမပါကြောင်းလဲဆိုရင်ဒီကလေးရဲ့စိတ်သဘောတော့ကျွန်တော်အသိဆုံးပါသူ့အဖေမဆုံးငင်เนี่ย ဒီကလေးနဲ့ပတ်သက်တဲ့ကိစ္စဘောပေါ့ကျွန်တော်တောင်းယူခဲ့ရတာသူ့အနေနဲ့ဒီလိုလှုပ်သွားလိမ့်မယ်လို့ကျွန်တော်တော့မထင်ဘူးအဒီဘက်ကလည်းဒီလိုခံစားရမယ်ဆိုတော့ကျွန်တော်နားလဲပါခံစားပိုင်ကလည်းရှိပါတယ်အကယ်၍ဒီကိစ္စသွေးယူသားယူဆိုရင်အနည်းဆုံးတယ်လီဖုန်းလေးတော့ဆက်ရမယ်ရှင်းနေပြောတာလေဟုတ်ပါလိမ့်မယ်ဒါပေမဲ့ဒီခေတ်ကြီးမှာ မင်းကလေးနဲ့ယောက်ျားလေးဆက်ဆက်ပြီးဆိုရင်ဘယ်အစ်တီတတ်မှတ်မယ်ဆိုတာရှင်းနေသိပြီလားကျွန်တော်သမီးလေးဘဝရှိပြီဘယ်လိုဆက်
เออเดี๋ยวไปดูเบี้ยวมาหนอไม่ติดหรอกจนเราเนี่ยอกางซงผิดแม้ทินเอาวะเตียชื่อเนี่ยส่งให้แค่อ่ะจนเราขึ้นไปอ่ะ ทุกนี่อะไรงามเนี่ยงามเวลาเราเรียนดีไม่ทันเลยอ่ะสมบัติฉันน่ะมันมั่นใจเลยที่ฉันมาป่าเลยไปใช้ยันด้วยเลยรู้ดีนะกิซ่าแม่เมียอู้ไม่เอาเนี่ยชัดเจนเนี่ยเลยมารู้จะตัดหน้าชีวิตป้าเว้นจริงไหมฮอลลูยี่เช่นเลยเนาะเอ มาเลยอยู่ไม่เท่นเลยที่เกิดสับชีวิตเลยอะมาเลยอีกไม่ดีไม่เก่าตัวอื่นเนี่ยมีนายอยู่มันไม่แม่นเลยไม่ชอบพูดในตัวเลยไปเจ้ามาเลยอะสิ่งที่อุตส่าห์มาเลยที่เกิดสับอยู่เส้นสามีเลยเชื่อส่งสิ่งก่อนมาเลยนี่เส้นอะไรตัวใดฉันไม่ต้องพูดสูรุ่ง มารู้กูขันซ่าเนี่ยอะไรสิ่งเหี้ยมูรีขันซ่ามาไม่เข้าปุ่มเข้าไปอะจะไปไม่โดนที่เราลุ้นอย่างมึงเนาะที่กำลังสุดที่อ่ะเปลี่ยนตัวมาเพี้ยมาเอ๊ะวะมาหน้าเลยไปอะกำลังจะเอาอาเดรียสิวขนาดพี่ไล่ตัวเมียเนี่ยเบียร์คู่บ้านมาเลยจะเป็นอุตสาหกรรมมาเข้าใจ อะไรกันส่งไหมไอ้เราบางทีกินสายเอาเราเนี่ยไม่มีประจำเช็ดตัวมาปีรอเชื่อตัวเอาไม่มีประจำเลยอะแล้วว่าไม่พี่ป้าไม่รู้กระดิ่งไปท่าพี่มาแต่คุณมาป้าสกัดสายพี่เอาเสียงรู้ๆเลยจานนี้มาป้ารู้สกัดสามีจานละวะมารู้กระดิ่งไม่พี่ป้าเอ้ยจานนี้อะไรพี่บีบีพวกกองโจโจ้รังฟงเสบีตรีไปท่าเดี๋ย เราไปวิ่งตากระดิ่งมาเพี้ยบเอาทำไมไม่พี่พูดสุราหรอไม่เพี้ยนนะแต่ตอนนั้นเราไม่รู้อย่างไรครับถ้าทำมาเราขนาดเพี้ยบไม่เพี้ยนเลยมันไม่รู้สุราหรอมาเจอริชี่จะเปล่าไล่ตัวเลยเออแล้วมาแก้วันนี้ไม่มาแก้วันไปเราชิบอะไรน้ำอะไรไม่ไปเราชิบเลยน้ำเอง你不是表里的？好的嘞，我阿做阿妈，阿姨咋是做阿妈好？你我做阿妈的不好，阿阿平时阿平也是做阿妈，你还把我赖的干过年嘞？阿叔，你阿表哪么长不好啦？七度嘞是吧？这样子个，这样那长阿没是吧？妈嘞，哎，你谁他？你是哪嘛的？是个的谁？ 你们老来的给啥？把我接来些，咱们去。什么刀斧没有打给人啊？你哪场的啦？爷子。我现在嘛，表在哪里？娘以为。你表在路边，我哭骗你来给啥哟？没别破是吧？累的。刚带给是吧？带点路段累的。 ใต้แขนอะไรลูกเราไม่รวยบุ๋มตัวบ้าบ้าเลยพี่กงเลยตัวเนี่ยปัตตาเตลูเลยตัวมีคนนี่เลยลูเรียวบ้าเลยพี่กงมีเลยอะไรเนี่ยเส้นสามีละจะแค่รู้ไอ้ลูกอะใต้ดีอะจะอพอดแต่เนี่ยลูเดียวพี่นี่ไม่สวยใต้ดีอะจะฉันเนี่ยน่าเลย ตาเว้นตีได้รู้เนี่ยไม่ตีได้รู้ถ้าตาเจนจูบไปไหมขันซาตาเจนไม่ดูเนี่ยเบี้ยวมาเว้ยงาเลิกกับกองลงลงพี่จอดเราบ่ฮัลล่ะอะงาเบี้ยวเราไม่พูดเนาะนี่บาดานี่ส่งเช่นอะคุณงาเบี้ยวเนี่ยอะไรมาเนี่ยรู้ละเอ๊ะฉันไม่ต้องพูดงาตาเกยเราอะ
ငါချစ်သူကတားနေပါလားလို့နင်သာနားထောင်မယ်ဒီစကားတွေပြောနေစရာအကြောင်းမရှိဘူးတော်ပြီဟာနင်လည်းနားမထောင်ချင်နေလှုပ်ချင်တာလို့လှုပ်ပါပဲအေးလှုပ်တက်တော့လို့နေပရိယာလည်းကြောက်စရာကောင်းလိုက်တာငါဘာပြောလိုက်လို့လဲသူ့ကိုမောင်းလိုက်ပြီးမေးလိုက်တော့နားခွဲတော့မယ်လို့ငါပြောလိုက်လို့လားအဲ့လိုပြောလိုက်တာမှနားခံတာပါသေးတယ်။သူမတို့ဆုံးဖြတ်ပါစို့လား။ငါတို့တတိစီသွားပြန်အောင်သွားမယ်။ထိုင်ထားလိုက်ပါလား။အရှင်နဲ့မကောင်းအောင်ဟာ။ချဲ့ရတဲ့မိသားစုမွေချေဒါမှမဟုတ်တခုခုကူညီခြင်းနဲ့ငါတို့မှပို့ပြီးတောင်းရှိရဲ့ဟာ။ဖြစ်ပါမလားဖြစ်ပါတယ်ဂျာနယ်ထဲမှာလိပ်စာပါတာပဲဥစားငါပြောတာအဲ့ဒါတော့မဟုတ်ဘူးဟိုရောက်လို့ရှင်ငါတို့နှစ်ယောက်ဘယ်လိုစကားစပြောမလဲကြာကြာလည်းဟန်မဆောင်နိုင်ဘူးလိပ်ပြလည်းမလုပ်ပြီးတော့ကြောက်လည်းကြောက်တယ်ဟာပေါ်တင်တော့ဘယ်ဟုတ်ပါမလဲတစ်ဖက်လည်းနေဝင်ရမှာပေါ့နေမလိုက်ရင်လည်းငါတော့တနည်းနည်းနဲ့သွားရမှာပဲငါမလိုက်ရရတော့အမှန်ပဲဟာဒါမဲ့နေရုံနဲ့တယောက်တည်းပြေးမသွားချင်ဘူးအေးဟာနားလိုက်မယ်ဒါမဲ့ကြာကြာတော့မနေဘူးနော်အေးပါငါလည်းကြောက်တာပေါ့ဟာဒါမဲ့နေရတော့လိပ်ပြမတန်းလို့အေးအဲ့ဆိုရင်ငါပြန်တော့မယ်ငါလာခေါ်မယ်နော်အေးနံပါတ်တွေတောက်ထားလို့ရတယ်။အေးဟာမင်းရောလည်းပြောချင်တယ်လို့မပြောချင်တယ်လို့လည်း။ဆင်းရဲလို့တော့။ဘာလဲ။ဟဲ့ဘာလဲ။ဟဲ့ခလဲကြီးချက်ပြည့်ညီမတို့ကြောက်ကြအောင်စောင့်တော့ရလေ။ကျွမ်းပါပါညင်သာကြီးနိုင်ရင်လည်းမမြင်ဘူးလား။ခလဲကြီးဖြစ်တာပဲ။ညီရတယ်။ဘာခလဲကြီးညီသာအမြင်အနိုင်ကျင့်တာ။အဲ့လွင်အကုသို့ဝင်။ဘာအကုသို့ဝင်လာလဲ။ဟုတ်တယ်လေ။ကိုတို့ကညီမဝင်အောင်လေ။ရင်းနေပြီတည့်ရလေ။အဘာလဲမတားပါကြ။ဘာလို့ရှာလဲအရာဒီမင်းအေးဟုတ်တယ်ကငါလည်းကြားလိုက်တယ်ဘယ်လိုလုပ်မလဲဟာနေမဂျန်နေတဲ့ကိစ္စကိုစုံစမ်းမယ်ဆိုအခုလူရောအိမ်ရောတွေ့နေပြီဝင်မေးလိုက်ရောကွာဟာဘယ်ဖြစ်မလဲဟိုမှာရှမ်းဖြစ်နေရလို့တော်ကြာတို့ဒေါသတွေငါတို့ဘက်ကိုလှည့်လာနေတယ်ဟာအဲ့ဒါဆိုဘယ်လိုလုပ်မလဲအခုအိမ်သိနေပြီပဲဟာငါတို့နောက်တစ်ခါထွက်လာလိုက်မယ်လေအေးနော်ပြန်ရပါလေဒါမှမရှိလို့ပြင်းနေပြီအေးဟုတ်တယ်အများရန်အတူတူတွဲနေကြဆိုတော့တခုခုလုံနေလို့ပဲဟာဘာပြောပေါ့ဟာသူကတော့စိတ်ဆင်းရဲမှုတခုကလွတ်သွားတယ်ဟမ်အေးပေါ့အေးပေါ့ငါတို့တွေမှသာဘာလို့လဲတုံးနေတာလဲ ဟုတ်တယ်။ဘာလို့ဒီမှာမေးလို့မရလဲ။ငါဘာထုလို့လဲ။ဘာလို့မေးလို့မရလဲ။ဟမ်။ဟုတ်ကဲ့ဆောင်း။တော်သေးရော။အဲ့ကိစ္စဘာမှကဲလည်းမလိုက်လာဘူး။ဘာကဲရမှရိုက်စရာအကြောင်းမရှိဘူး။မင်းတို့ငါပြောပြီးသားပဲ။ဘလို့အခြေအနေမျိုးပါဖြစ်ဖြစ်မေးပြစ်လိုက်မယ်လို့ငါတဖွာဖွာမှားထားတဲ့ကိစ္စ။မင်းတို့ဘာဖြစ်လို့အခုမှအဆောက်ဖော်ချင်နေကြလဲ။မဟုတ်ပါဘူးဟာ။ငါတို့ကစကားဆက်မိလို့ပါ။ငါတို့တိကပြောနေတာလာမင်းကြောင်။တော်ပါဟာ။လာမင်းကြောင်လည်းကမကြားချင်ဘူး။ငါ့ကိုလမ်းခွဲစကားပြောပြီးနိုင်ငံခြားကိုထွက်သွားတာ။ဘာစီဖုန်းတော်ဆက်ဖို့မရ။ကားမှာတော့။ဒီကွာ။လာမင်းမင်းဘာကြောင့်သဘောထားကြောင်းလဲပါလဲဆိုတာ။ဒါလည်းစဉ်းစားလို့မရ။ဘယ်လိုကြောင်းလဲပဲဖြစ်ဖြစ်အဲ့တော့မစင်ကားတဲ့ဘုံတော့ကထင်းတယ်နိုင်ငံသားနေဘယ်တော့မှပြန်မလာတော့ပဲကောင်းပြီကဲပါမပြန်တော့မယ်ကျတော့
ငေါတော့တခုလည်းစားအောင်တော့ပါရကွာကိုကလေဘာလို့ရှောက်ပြောနေလဲမသိဘူးလာမင်းကဟိုတင်နေညာဖြစ်သွားတဲ့ကိစ္စနဲ့ပတ်သက်ပြီးတော့လူသားတယောက်ပေါ်မှာဒီလောက်တာဝန်မဲ့ရလားဒီလိုစိတ်ဓာတ်မျိုးရှိတဲ့ယောက်ျားတယောက်နဲ့မစုံစည်းချင်တော့ဘူးလို့ပြောသွားတာဟာအဲ့ကကိုမမသိပဲဟယ်လိုမင်းရှိပါခင်ဗျာဦးမင်းစောပါအိုကေကျွန်တော်ပါအိုကေအိုကေတို့ကျင်လို့ပါဟာဟေးမောင်သူရဲ့မင်းမောင်သူရင်မဟုတ်လားဟင်မင်းလူပါတော့ဟေးဟုတ်ပါရဲ့အိုကေကျွန်တော်သူတွေမှာလူဘဝမှာလည်းရှိပါသေးတယ်ဟာမင်းတော်ဆိုးပါလားကွာဘာဖြစ်လို့အဆက်အသွယ်မလုပ်ထားတော့အခုမင်းဘယ်ရောက်နေလဲပြောသား It's a long story အိုကေဒါရီအားလုံးတော့မှပဲအေးစီရှင်းပြပေးပါစီဟာအဲ့တော့အိုကေဘာလို့မရောက်လဲကျွန်တော်အိုကေနဲ့တွေ့ချင်းတယ်ပြောစီရလေဆွေးနွေးရလေအများကြီးရှိရအကဲအတွေ့ချင်းတွေ့လေမင်းရင်မှတွေ့တာပေါ့ကျွန်တော်အေကတော့မလာပြရစီလေအကဲအမေမရှိတော့တဲ့အကြောင်းပြီးတော့တခြားဖြစ်ဖြစ်ဒီအားလုံးကိုလည်းကျွန်တော်သိစားသလောက်ဖြစ်နေပါပြီအဲ့ဒါကြောင့်ကျွန်တော်ရုံးကန်းမှာပဲအကဲကိုတွေ့ပြရစီဩဟုတ်ပြီအဒါဆိုရင်ငါမင်းရုံးကန်းကိုတော့ဖွင့်ပြီးတော့ငါစောင့်နေမယ်လေ Thank you ပါအကဲကရောက်နေတာကြာပြီလားကျွန်တော်သူ့တွေမှာအတန်းတော့မောင်းသူ့ရဲ့မယ်ဒါပေမဲ့မင်းမျက်နှာကိုအင်္ဂသေချာမတွေ့ရတော့မင်းဟုတ်မဟုတ်အင်္ဂဘယ်လိုဆုံးဖြတ်မလဲအင်္ဂဆုံးဖြတ်လို့ရမှာပါဟာမောင်းသူ့ရဲ့ဘယ်လိုဖြစ်လာလဲကွာဟမ်အမေကိုအကြောင်းကိုပြောပြသားမဟုတ်မင်းကအားလုံးကတည်တည်လို့ထင်နေကြတာဟုတ်ထိုင်ပါအကေထိုင်ပါကဲပြောအောင်မတူပါအကေကိုနိုင်ကောင်ကမတ်တူပေးပြီးလို့ထင်နေတာကျွန်တော်လည်းတကယ်သိလို့ပါပဲအကေကဒါပေမဲ့တေကံမရောက်တမပြောက်ဆိုတာထက်တက်ဆိုးရှည်တယ်ဆိုရင်ဘဝီမှန်ပါလိမ့်မယ်ကျွန်တော်ကယ်တင်မဲ့လူတွေတွေ့ပြီကျွန်တော်အသက်ဆက်ရှင်ဝင်ရသွားတာကျွန်တော်ဖြစ်ဖြစ်တယ်ဟုတ်အသေးသေးပြန်ပြောချင်တော့ပါအန်ကဲကျွန်တော်အန်ကဲကိုအခုညတောင်းညလို့ပါဟိုဘာနာလဲငါတို့ဟိုပြောပါငါတို့အတွက်ဆိုအင်္ဂမတောင်းရင်အပြည့်ရှိတယ်အချိန်မီအင်္ဂအစင်းနေမှာပြောပါကျွန်တော်မျက်နှာအရှင်းနေကိုအင်္ဂလည်းမြင်ပြီပဲဒါတွေအားလုံးအရင်ပကတိတိုင်းဖြစ်အောင်ကျွန်တော်ပြန်ကူးကျင်တယ်ဒီမှာတော့ကူမှာမဟုတ်ဘူးတော့အင်္ဂနိုင်ငံထဲမှာသွားကူးကျင်တာအချောင်းကတော့လူသိမခံကျင်တာတကြောင်စိတ်ရောကိုယ်ပါပယ်မှန်းနေတဲ့အတွက်ကျွန်တော်အားယူကျင်လို့ပါဟောအင်္ဂကျွန်တော်ပတ်စပို့တက်လာမကုန်သေးပါဘူးနော်အဲမကုန်တော့သေးမှလူ6လောက်လောက်ကျောင်းမယ်အဲ့ကျွန်တော်ဒီဖုန်းလေးပါလုပ်ပေးပါဟုတ်ဖြစ်မှမလားဟင်အာဖြစ်ရမှာပေါ့ငါတို့ပါငါတို့တွေ့ဆိုအစားစားရအားလုံးအင်္ဂါချင်းစင်ဆောင်ရပေးမယ်ဟိုဘယ်သူမှလည်းမသိစေရအောင်ဟုတ်ကဲ့ပါဟိုဒါနဲ့ငါတို့ဘယ်တော့တော့သွားမလဲဟုတ်ကျွန်တော်အမြဲတမ်းသွားကြမှာလေအင်္ဂါနောက်တစ်ခုကအခုတော့အင်ပြန်မှာလားအင်္ဂါတော့သိနေတာကျွန်တော်မပြညင်းအောင်အကအမေမရှိတော့တဲ့အိမ်မှာကျွန်တော်နေချင်းသူဒီမှာပဲနေလိုက်တော့တယ်အဲ့ဒီအိမ်ကိုလည်းအကပဲရောက်ပေးပါကျွန်တော်ငညာပြန်လာလို့ရှိနေဖို့တည်တော်မယ့်နေရာမှာအိမ်တလုံးပြန်ပြီးစီစဉ်ပေးထားပါအကစိတ်ချမှငါတို့ဟာငါတို့စိတ်ချလက်ချသွားပါအကအားလုံးတောင်းဝန်ယူဆောင်ရွက်ပေးပါမယ်နော်ကျေးဇူးတင်ပါတယ်အကေရပါတယ်ငါတို့ကဒါဆိုရင်အကေစီစဉ်စရာရှိတာကိုသွားစီစဉ်လိုက်ပါ
俺给我看牛吗？好看吧，给。แต่เมตาจังอาเสียจีเรศิษย์นั้นตะลุงตุยอ่ะพี่กวนลงแก่อะไรสุดแล้วตาตีแกพี่บาพี่เมตาจะไม่มีตาตองมาเลยตาเนี่ยเมตาอาเสียตุยอ่ะพี่ตีไว้กว่าโอเคลูกเส้นไม่ใช่ตีเตียไม่ดูเลยตากองพี่เปลี่ยนพี่ โซมาต่อมาเลยแต่เมื่อวานนี้คุณทำอะไรไปบ้าง